መርሐባ ብኩም ሓይሳም ሙተቅብላትና፣ ምንለ እት መዲነት አስመረ ለሀለ ስቱድዮ ቴሌቪዝዮን ኤረትርያ፣ ለእግል ዮም ዱሉይ ለሀለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱም። እድንያይት አምዕል ሙደርሲን ዮም 5 ኦክቶበር ዘከረት። እት ሀቦሮ ጸሊም ወራታት ሕክምና ልትሰርገል ህላ። ዲብ ዐዲ ኳላ ወሰገነይቲ ለዐለው መስኡሊን እዳረት እብ ሕርያን ቃየረው። ዶክተር አብይ አሕመድ ርኢስ ጀብሀት ኢህወደግ እንደ ገብአ ተዐወተ። ርኢስ ሩስያ እግል ልቃእት ህንደአተ። አምሪካ ወራታት አትካፋእ ቻይና ተትዓግብ። ምነ አርእስ አክባር፣ አክባር እብ ርሒቡ። እድንያይት አምዕል ሙደርሲን ሐቅ ተዕሊም እብ ሙደርስ ብቆዕ ልትአከድ እበ ትብል ስቅራት ዮም 5 ኦክቶበር ዘከረት። ዲባ ውቁላም መስኡል ውዛረት ተዕሊም ወዐዙመት ለገብአት እሎም ጋሻ ለሐድረው ናይ ዝክረት በርናምጅ ርኢስ መሕበር ሙደርሲን ኤረትርያ መምህር ስምኦን መሓሪ ዲብ አስመዐ ከሊመት፣ መሕበር ተዕሊም ሰኒ እግል ልትአከድ ዲብ ኩሉ ወጠን እግል ልፍያሕ ምስል ሰብ ሽርከቱ ላተን ጀህት እንደ ተዓወነ ከድም ክም ሀለ ሐበረ። ዐቦት ወተጠውር ናይ ሐተ ደውለት ዲባ እተ ዓድ ልትሀየብ ተዕሊም ልተንከብ እንደ ቤለ መምህር ስምኦን፣ ሕኩመት ኤረትርያ ዲብ መጃል ተዕሊም ትወድዩ ለህሌት ክሰት ረአስማል ምን እለ ለልትበገስ ክምሰልቱ እንደ ሐበረ፣ መትመዳድ መዳርስ ዲብ ዐድና ተአከደ እግል ልትበህል ልትቀደር ለተርፈ ዋጅብ ተዕሊም አከዶት ሰበት ቱ፣ ክሎም ሰብ ሽርከት ወለከሰሶም ጀህት ምስል ለአግደ መሻርካይ ወሜርሓይ ላቱ ሙደርስ እንደ ተዓወነው እግል ልክደሞ ትላከ። ምን ውዛረት ተዕሊም ዶክተረት ሐሊማ መሐመድ እብ ጀህታ፣ ለሐቅ ተዕሊም እብ ሙደርስ ብቆዕ ልትአከድ ለትብል ናይ ዮም ዓመት ስቅራት ለተሓልፈ ልእከት ሐድ ሐቆ አብረህት፣ ሙደርስ ብቆዕ እግል ለአትምሙ ለቡ ወዲብ አከዶት ባቅዓት ተዕሊም እግል ልትአከድ ለቡ ጋራት እብ ፋይሕ አብረህት። እድንያይ አምዕል ሙደርሲን እብ ደረጀት ወጠን እግል 22ይት ኢነታ ወእብ ደረጀት ዐለም ህዬ እግል 25ይት ኢነታ ትዘከረት። ፈርዕ ውዛረት ዓፍየት አቅሊም ዐንሰበ ዲብ እዳረት ደዋይሕ ሀቦሮ ጸሊም እበ ልትሐረክ ወሕዳት ሕክምና ልትሰርገል ለሀለ ተውዜዕ ቫይታሚን ኤ፣ ፍድየት አጀኒት ወረዓዮት ቀደም ወሊድ ወፍገሪት ትትረከብ ምኑ ክምሰል ህሌት ሸርሐ። ቫይታሚን ኤ ዲብ ዐቦት ወብንየት ገሮብ አጀኒት፣ ዳፍዖት ወመእረር ወጠወሮት ከህላት ሕማም ዶር ዐቢ ክምሰል ቡ እንደ ሐበረ ለፈሬዕ፣ ለተውዜዕ ዲብ ለትፈናተ ድዋራት ናይለ አቅሊም እብ ዓመት ዲብ ድዋራት ረይም ወግምጩ ህዬ እብ ፍንቱይ ልትከደም እቱ ክም ሀለ ወዲብ ዓፍየት አጀኒት ተቅይር ለመጽእ ክምሰል ሀለ አብርሀ። መስኡል ዕያደት ሀቦሮ ጸዕደ ነርስ ዮናስ ሀብተማርያም እግል ኤሪና እተ ሀበየ ሐብሬ፣ ዲብ ክሉ ብሩር ተውዜዕ ቫይታሚን ኤ ወብዕድ በራምጃት ፍድኢት ክምሰል ልትሀየብ እንደ ሐበረ፣ ሕማማት ዐድዮ ሐን መራቀበት እግል ልእቴ ህዬ ነዳፈት ድዋር ለታብዖ ዝያድ 100 ሸቀለ ወካይል ዓፍየት ደጋጊት ክም ህለው ወለልትሐመድ ወራታት ሰርግሎ ክምሰል ሀለው አትአመረ። ነርስ ዮናስ ደንጎባ፣ ዕያደት ሀቦሮ ጸዕዳ እግል ስካን ሀቦሮ ጸሊማ ክድመት ሰበት ተህይብ፣ መጋድዕታ ሐል እግል ልትባሰር እግሉ ወዐመሲ ለጸንሐቱ መርከዝ እግል ልሸቄ ተትፋና። እተ ምዴርየት በህለት ምዴርየት ሀቦሮ ዲብ እዳረት ደዋይሕ ዐሬታይ መርከዝ ዓፍየት ዲብ እዳረት ደዋይሕ ሀቦሮ ጸዕዳ ወፍልፍለ ህዬ ዕያደት ሀላ። ዲብ ምዴርየት ዐዲ ኳላ ወሰገነይቲ ናይ ክድመት ወቅቶም ለአትመመው መስኡሊን እዳራት ደዋይሕ መማቅርሐት ሽቅል ወልጃን ደገጊት እግል ልትበደሎ ለገብአ ሕርያን ታማም። መማቅርሐት ሽቅል ምዴርየት ዐዲ ኳላ ሰይድ ተስፋይ አብርሃ እተ አስመዐ ከሊመት፣ ለሕርያን ዲብ 22 እዳራት ደዋይሕ ክምሰል ገብአ እንደ ሐበረ፣ ለተሐረው እዳሪን ህዬ ሸዐብ ለአርፈዐዮም ተ መስኡልየት እብ እማነት እግል ልሽቀው እበ፣ ስካነ ሽቅል እግል ለአትናዩቶም አትፋቀደ። ዲብ ምዴርየት ሰገነይቲመ ምን ዮም 4 እስክ 23 ሴፕተምበር ሕድ ለመስል ሕርያን ገብአ። መመቅርሐ ሽቅል ምዴርየት አሰይድ ዮሐንስ ገብረመስቀል ለተሐረው መዋጥኒን ወራታት እዳረት እብ ቀልብ ናስሕ ወሰፋየት እግል ልክደሞ ትፋነ። ዲብ ምዴርየት ዐዲ ኳላ 22 እዳራት ደዋይሕ እተ ለልትከምከመ 110 ደገጊት፣ ዲብ ምዴርየት ሰገነይቲ ህዬ ዲብ 18 እዳራት ደዋይሕ ለልትከምከመ 38 ደገጊት ሀለየ። እት ምዴርየት ፈሮ መሻረከት ደረሰ ዲብ ተዕሊም እብ ዓመት ናይ አንሳት ህዬ እብ ፍንቲት እግል ትዚድ ዶር ወመሻረከት ዋልዴን ወሙጅተማዕ እግል ልዕበ መትፋቀድ ትቀደመ። ሙዲር ምዴርየት ፈሮ አሰይድ ዑስማን ዐረፋ ምን ዮም 23 እስክ 29 ሴፕተምበር ምስል ስካን እዳራት ደዋይሕ አይሮማሌ፣ ኢራፋይሌ፣ ረብሮብያ፣ መልከ፣ አፍታ ወፈሮ እተ ገብአ ልቃእ፣ ክደማት ተዕሊም ዲብ ኩሉ ድዋራት እግል ልትብጻሕ ጅህድ ገብእ ምንመ ሀለ፣ እብ ሰበብ ህዳይ፣ ኢመትሐሰር ዋልዴን፣ ሪም ወብዕድ አስባብ ለመሻረከት እስክ እላ ድህርት ክምሰል ህሌት እንዳ ትዋደሐ፣ እግል ትስኔ ዶር ወመሻረከት ሰብ ሽርከት ላተን ጀሀት እግል ልደቀብ፣ ዶር ለጅነት ዋልዴን ወሙደርሲን ህዬ እግል ሊዚድ አትፋቀደ። መስኡል ክዳማት ተዕሊም ዲበ ምዴርየት ኡስታዝ እስማዒል ዐሊ ብጀህቱ፣ መሻረከት አንስ ወተብዓት ዲብ ዐግሎ ተዕሊም ለትትሐመድ ክምሰልተ፣ ዲብ ምግባይት ወከልአይት ደረጀት ሰበት ነቅስ ሄራር ተዕሊም እቱ ተእሲር ክምሰል ወዴት እንደ ሐበረ፣ እሊ ሐል እግል ልርከብ መዓወነት ክል ሰብ ሽርከት ላተን ጀሀት ሕኩመት ወጀብሀት ወመስኡሊን እዳራት ደዋይሕ ክምሰል ለሐዜ አፍሀመ። ሙሽተርከት እብ ጀህቶም፣ ለገብአት ፋዝዖት እግል ልትዐወት ሐድ ቅድረቶም ክምሰል ከድሞ እንደ አከደው፣ መሻረከት ወባቅዓት ደረሰ እግል ትደቀብ ሙደርሲን ባቅዓም እግል ልትየመሞ፣ ቀዋኒን መዳርስ እት ፍዕል እግል ልውዓል፣ ዲብ ረብሮብያ ወኢራፋይለ ለህለየ መዳርስ አወላይት ደረጀት ዲብ ምግባይት ወከልአይት ደረጀት እግል ልዕበያ፣ እተ ክምሰልሁመ መድረሰት ቦርዲን እግል ትትከሰት ለልብል አራእ ቀደመው። ዲብ ምዴርየት ፈሮ ምን ረውደት እስክ ከልአይት ደረጀት ለባጽሐ 34 መአሰሳት ተዕሊም ሀለያ። ዲብ ሀይአት መርከዝ ተድሪብ ክድመት ወጠን እግለ ሸቁ ሰብ ምህነት ዲብ ራቀቦት ሕማም ጥጋዕ ወእሉ ለመስል ሕማማት ለረከዘ ተእሂል ተህየበ። እተ ምን ዮም 1 እስክ 3 ኦክቶበር ዲብ ሳዋ ለተህየበ ተእሂል፣ እትሊ ጥጋዕ ምን ዳፍዖት ዲብ መርሐለት ቅሩብ ሰሪት ባጽሕ እተ ለሀለ ኢነት ለልትረአ ሕማም እግል ልትከራዕ፣ ዲብ አትፋዝዖት ሙጅተማዕ ወወቀሎት ቅድረት ሰብ ምህነት ለረከዘ በራምጃት ልሰርገል ክምሰል ሀለ፣ ለትነዘመ መሓደራት ወተእሂል ህዬ ክፋል ናዩ ክምሰልቱ፣ ነፈር ዓፍየት ገቢል አቅሊም ጋሽ ባርካ ዮርዳኖስ ተወልዴ አፍሀመት። እግል ዝያድ ፍገሪት እግቡይ መትነፋዕ ነሙስያት ራትዕ ወነዳፈት እግል ለአተላሌ፣ ጫጮት ለትትፈረ እቱ ሕፈር ወማይ ለጸብጥ አካናት እግል ልትደፈን ለኢቃድር ህዬ እብ ዋጅብ እግል ልትዳበእ እተ ክምሰልሁመ፣ ዲብ ጥጋዕ ለልትረኤ እቱ ድዋራት ለነብሮ መዋጥኒን ልባስ ረይም እግል ልልበሶ አትፋቀደት። ሙሽተርከት ዲበ ሀበው ረአይ፣ ለተእሂል ዲብ ሽቅሎም ለሰድዮም ሰበቱ፣ ውዛረት ዓፍየት እብ ደረጀቱ እግል ተአተላልዩ፣ ዲብ ሙጅተማዕ ሳብቅ ለህለ ፈሀም ዳፍዖት ጥጋዕ ህዬ እብ ዕጹፋት እግል ልትወቀል አትፋዝዖት እግል ልግበእ ትፋነው። ዲብ ዐድ ወካርጅ ለነብሮ መዋጥኒን 118,722 ናቅፋ ወ3240 ዩሮ ወዝያድ 1000 ዶላር ክምሰል ትበረዐው ውዛረት ዐመል ወረዓየት እጅትማዕየት ሐበረት። እብ አሳስለ ሐብሬ፣ መስነዕ አስመንት ገደም 75,925 ናቅፋ፣ መስነዕ አስመንት ኤረትርየ ህዬ 42,777 ናቅፋ እግል ረዘቆ ሰንዱቅ እማነት ሹሀዳ ትበረዐው። እምበል እሊ፣ ለጅነት ወጠን ኤረትርዪን ስካን መዲነት ፍራንክፈርት ጀርመን፣ 3204 ዩሮ እግል ረዘቆት ሰንዱቅ እማነት ሹሀዳ፣ አሰይድ እሙና ደብረጽዮን ህዬ እግል አወድ ውላዳ ለተሐሰበ 1000 ዶላር እግል ውላድ ሹሀዳ እግል ልውዓል ዲብ ሰንዱቅ እማነት ሹሀዳ ክምሰል አቴቱ ተአመረ። ሓይሳም ሙተቅብላትና፣ እሊ ለእሉ ቀደምነ እግልኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ነዐዴኩም። ዲብ ኢትዮጵያ ሕኩመት ትመርሕ ለሀላ ኢህወደግ ምን ዮም 3 እስክ 5 ኦክቶበር እታ ወደዩ ዐስር ወአወላይ ሙእተመሩ ዶክተር አቢይ አሕመድ ርኢስ ለጀብሀት እንደ ገብአ እብ ሶት ዛይደት ተዐወተ። እብ አሳስ ሐብሬ ዓይማታት አክባር ኢትዮጵያ፣ ዶክተር አቢይ ምን 177 ሶት 176 እንደ ረክባ ልትዐወት እት ሀላ፣ ቀደም እሊ ርኢስ ሐረከት ዲሞቅራጥየት ሸዐብ አምሐራ እንደ ገብአ ለተሐራ ደመቀ መኮንን ህዬ፣ 149 ሶት እንደ ረክባ ናይብ ርኢስ እንደ ገብአ ተሐራ። ዲበ ሙእተመር ዶክተር አቢይ አሕመድ፣ ዶክተር ደብረጽዮን ገብረሚካኤል ወአሰይድ ደመቀ መኮንን ርሽሓም ዐለው። አርበዕ ተናዚም ኢህወደግ ዲበ ወደዉ ሙእተመራት፣ አንፋር ምጅልስ መርከዝ ወሀይአት ተንፍዝየት ለሐሬ እት ሀላ፣ ዶክተር አብይ አሕመድ ርኢስ ተንዚም ዲሞቅራጢ ገባይል ኦሮሞ፣ ዶክተር ደብረጽዮን ገብረሚካኤል ርኢስ ሸዐብ ወያነ ተሕሪር ትግራይ፣ አሰይድ ደመቀ መኮነን ርኢስ ዲሞቅራጥየት ሐረካት ገባይል አምሐራ ወአሰይዳ ሙፍሪያት ካምል ህዬ ርኢሰት ተንዚም ገባይል ግብለት አቶብያ ተሐረው። ሰለስ ምነ ተናዚም እብ ተውሳክ አስማዩ ወዕላመቱ በድል እት ሀላ፣ ሸዐብ ወያነ ተሕሪር ትግራይ ላኪን ናይ ስሜት ልግበእ ወዕላመት ተቅይር ክምሰል ኢወዳ ዔማታት አክባር አቶብያ ሻርሐየ። ርኢስ ሩስያ ቭላድሚር ፑቲን ዲብ ናይ ሖል ልቃእ ሕኩማት ሩስያ ወህንድ እግል ልሻርክ ዲብ ዮም 4 ኦክቶበር ኒው ደልሂ አታ። በዐል ንሳል ሩስያ ዲብ ሀበዩ ሸረሕ፣ ክም ክፋል ናይላ ክልኤ አምዕል ለተተላለ ዝያረት፣ ክልኤ ለደውለት ቀድየት ዝበ ናይላ ሐድ 5 ቢልዮን ዶላር ለትባጽሕ ሕገ ሚሳይል ኤስ 400 እትፋቅየት እግል ልፈርማ መስኢት ሀላ። ውቁል ምጅልስ ህንድ ዲበ ሐልፈ ሳምን ዲበ ገብአ እጅትማዕ፣ ዐመልየት ዝበ ሕገ ሚሳይል ምን ሩስያ ክምሰል ሳደቀት ተ ልትአመር። ምናተ ሐቲ ምነ እግዳ ናይ ተጃረት ወአምን በዐል ሽርከት ህንድ ላተ አምሪከ፣ ህንድ ለዝቤ ሕገ ሚሳይል እግል ኢቲደዩ ክምሰል ጠልበት ልትሀደግ። ዝያድ 80 ምን ምእት ምን ዓም ስለሓ ምን እትሓድ ሶቭየት ለዐለት ለትዛቤቱ ክምሰልቱ ለልሸራሕ ትገብእ፣ ህንድ ሐቆ መትፈርታክ ናይለ እትሓድ ላኪን ለለትሐዝየ አስልሓት ምን ለትፈናተያ ድወል ትዛበ ክምሰል ጸንሐት፣ ዲበ ሐልፈ 10 ሰነት ህዬ ምን አምሪከ ሌጠ ናይ ሐድ 15 ቢልዮን ዶላር አስልሐት ወቴክኖሎጂ ዐስከሪ ክምሰል ዛቤት ተቃሪር ለሐብር። ህንድ እብላ ምስል ሩስያ እግል ትፈርመ ዱሊት ለህሌት እትፋቅየት ዝበ ቴክኖሎጂ ሒገ ሚሳይል ምስል አምሪከ ለባተ ዕላቀት ዲብ ብቆት እግል ኢልትካሬ ፈርሀት ብዝሓም መሐልሊን ስያሰት ለዐድ ጋብአት ክምሰል ህሌት ዔማታት አክባር ሻርሐያ። አምሪካ፣ ቻይና እግል ተትካፊ ርኢስ ትራምፕ ወመትሐምረግላ ዲበ መጽእ ወርሕ ኖቨምበር ለገብእ ሕርያን ምጅልስ እብ ድግማናት ዐገባታ። ናይብ ርኢስ አምሪካ ማይክ ፐንስ ዲብ ዮም 4 ኦክቶበር እተ አስመዐ ከሊመት፣ ፋይሕ ለትመቅርሐ እት ልብል ለሸርሐ ሐምላት አትካፋእ ርኢስ ትራምፕ ትወዴ ክም ህሌት እንደ ሸከ፣ እለ ህዬ ዲበ መጽእ ወርሕ ኖቨምበር ለገብእ ሕርያን ረአሰት ተእሲር እግል ሊደ ዲቡ ለአመመ ክምሰል ተሐበረ። እምበል እሊ ለናይብ ርኢስ ቻይና ዲብ እድንያይ ከጥ ማይ በሐር ግብለት ቻይና ሰበብ ለቆቅል ወእድንያይ ቀዋኒን ለከይድ ወራታት ትወዴ ክምሰል ህሌት አትዐገበ። ከሊመት ናይብ ርኢስ ፐንስ፣ እዳረት ዋሽንግተን ዲብ ናይ ቻይና ዐገለ መብደእ ትሩድ እቡ ትገይስ ክምሰል ህሌት ለለሐብር ክምሰልቱ ለቀድየት ምን ቅሩብ ለደሉ መሐልሊን ለሐብሮ። ርኢስ ትራምፕ መጥመጦርለ ዲብ መዲነት ኒውዮርክ ገብእ ለህላ 73 ወዕለ ምጅልስ ዓም ሙነዘመት ምጅልስ ቅራን ዲባ ገብአ እጅትማዕ ሜርሐት አንፋር ድወል ምጅልስ አምን ዲብ አስመዐ ከሊመት፣ ዲብ ቻይና ሕድ ለመስል አትዓግቦት ቅዱም ክም ዐለ ልትዘከር። አምሪካ ወቻይና እትሊ ወክድ እሊ እብ ቀድየት ኢመሳዋይ ተጃረት፣ ማንዕ አምሪካ ዲብ ቻይና፣ ቀድየት ሽብህ ጀዚረት ኮርያ፣ ህጁማት ሳይበር፣ ስርቅ ምልክየት ቴክኖሎጂ ወፍክር፣ ቀድየት ምልክየት በሐር ግብለት ቻይና፣ ቀድየት ጀዚረት ታይዋን ወብዕድ ናይ መንጠቀት ወእድንያይ ጋራት ዲብ መትዓካራር ክምሰል ህለያ ልትአመር። እስራኤል ዲብ ግንራሪብ ቅጣዕ ቃዛ ትፍርቱ ለጸንሐት ዴሽ ወአስልሐት ክምሰል ተአደቅቡ አትአመረት። ለዐድ እለ ምስዳር እላ ትነስእ ለህሌት ፈለስጢኒን ሸባብ እስራኤል ዲበ ቅጣዕ ቃዛ ዋይደቱ ለህሌት ከርዶን እግል ትርፍዖ እንደ ትላከው፣ ምስል እስራኤል ዲበ ሀለ ሕዱድ ወዱ ለህለው መቃወማት ወአሴራር እግል ሳብዓይ ወርሑ ትሉሉይ ዲበ ሀለ እተ ኢነት ቱ። ለምስዳር ሱልሓም ቅዋት ፈለስጢን ለእብ ፈለስጢኒን ሸባባት ገብእ ለሀላ መቃወማት እግል ልትካረዕ፣ እግል ሊደዉ ለቀድሮ ህጁማት እግል ትዳፍዕ ወለናይ መቃወመት አሴራር እግል ትፈንጥር ለአመመ ክምሰልቱ ውዛረት ድፋዕ እስራኤል አትአመረት። ርኢስ ውዘራእ እስራኤል ቤንያሚን ነታንያሁ ዲብ ዮም 4 ኦክቶበር ዲበ ሀበዩ ሙእተመር ሰሓፊ፣ ሱልሓም ቅዋት ፈለስጢኒን እብ ዓመት ቅጣዕ ቃዛ ለለትመቃር ሐማስ ህዬ እብ ፍንቲት ህጁማት ሐቆ ወደ፣ ድቁብ እት ትብል ለሸርሐቱ በሊስ እግል ልትሀየቡ እቱ ክምሰልቱ ሐዘረ። እብ አሳስ ተቅሪር መአሰሳት ዓፍየት ፈለስጢን ዝያድ 190 ፈለስጢኒን ሸባባት ቅዋት አምን እስራኤል እበ ለክፈው ጥለግ ትቀተለው። ቅዋት አምን እስራኤል እብ ጀህቶም፣ ሱልሓም ፈለስጢኒን እበ ለክፈው እቶም ጥለግ አንፋር ዴሽ ክምሰል ቀተለው እንደ ሐበረው፣ መስኡልየት ለስዱፍ ለህለ ከሳር እንሳንየት ሐማስ ክም ረፍዐ ሻርሓም ህለው። ሓይሳም ሙተቅብለትና መታብዓትኩም ዲብ ነሐምድ፣ ለእግል ዮም እድልዮም ለዐልና አክባር ቀበት ዐድ ወካርጅ ዲብ ልታም ሀላ፣ አዜ ዲብ ብዕድ ታርፍ ለሀላ በራምጅነ እግል ነሓልፈኩም ቱ፣ ወደሐን ማዮ።